जय जगन्नाथ संग माने मु बे कोन की टिके हाट करियो जी हाट रे परिवा म टिके नै परिया उत्र टिके आनिबा हाट टिके बुलाबुल करिबा त चलन जीवा हाट रो कोन कोन सब आसी म अपन सब देखैबि त चलन जीवा ओ संग माने म बे चले हाट करे सोमवार शुक्रवार रे हाट आज हला शुक्रवार रे शुक्रवार रे परिया सब सब देखना रे हाट करे पड़िबे जीवा हाट करिबा ଯାହାକେ ହାଟଟା କରିବା ପଳେଇ ଆସିଲି ହାଟକୁ ଆଇଲା ଲେମ୍ବୁ ପୁଡ଼ିଆ ତ আলু কেতে লেখা আলু আলু কেতে তিন কিলো নিয়ে পচাশ টাকা আলু ছোট নেব কিলো চালিশ ଏବେ ଦୁଇଟା ଲୁଣ ଦୁଇଟା ନେଇଯିବା ଗାଈ ଖାଇବ ତପନ କ'ଣ ତପନ ସାଙ୍ଗ କି ମାନେ ଲୁଣ ଦେଖିଲି ଚାଲିବ ଆଳୁ କେତେ ହେଲା ଆଳୁ ଆଳୁ ସାଙ୍ଗ ମାନେ ନେଇଯିବ ଦୁଇଟା ଭାଇ କେତେ କିଲେ ଦେଇ ଦିଅ ଜାଗାଟା ଦେଲ ପିଆଜ ନେଇଯିବ କିଲେ ଶସ୍ତା ଅଛି ଅଦା କେତେ ଲେଖା ଅଦା ଅଦା କେତେ ଲେଖା ଭାଇ ଅଦା କେତେ ଲେଖା ଅଦା ଏବେ କାମ ସରିଗଲା ତୁ ଆଉ ହାଟ କାମ ସରିଗଲା ହାଟ ପ୍ରବଳ ଗହଳି ଥିଲା ଆଉ ଯାହା ଯେମିତି ପରିବା ସବୁ କିଣା ହେଇଗଲା ଚାଲନ୍ତି ଯେ କେଯାଏ ଝାଳ ପ୍ରବଳ କଷ୍ଟ କାମ ସରିଗଲା ଚାଲନ୍ତି ଯିବା ଆଉ ଘରକୁ ଏବେ ଯାହା ଯେମିତି ଏବେ ହାଟଟା ଆମର ହେଇଗଲା ପରିବା ସବୁ ପଳାଇଲା ଆଉ ଅଟା ଗଲା ଚାଲନ୍ତି ଯିବା ଆସିଗଲା ଆମ ପରିବା ପ୍ରବଳ ରେଟ୍ ଅଟା
ଜୁଆନ କଷ ଘୁଗୁନି ଦହିବରା ବହୁତ ରେଟ୍ ଆଜି ଅଛି। Okay.